हाय पिला माने मु सुश्री शिक्षा शास्त्री चैनल को तुम को स्वागत। तुम थर्ड सेमिस्टर रे रहूची कौन ना स्वाधीनता परवर्ती ओडिया कथा साहित्य और गद्य साहित्य ता भीतर आसुची कौन गल्प आ कथा साहित्य ता माने गद्य जेतिकी स्वाधीनता परवर्ती जहाँ जहाँ गद्य लेखा जाइए गद्य माने सेटा गल्प होई पारे सेटा प्रबंध होई पारे सेटा उपन्यास होई पारे सेटा रम्य रचना होई पारे किछि भी गद्य। तो स्वाधीनता पूर्वर कौ टाइप रो लेखा थिला को विषय को लेकिन लेखा जाउथिला और स्वाधीनता परे कौ टाइप रो लेखा हैला को विषय को लेकिन लेखा हैला से विषय रे तमरो टॉपिक ता रहिछि बहुत इंपोर्टेंट टॉपिक जोड़ा कि एग्जाम रे तो सब टॉपिक रो गोटे गोटे क्वेश्चन आसीबो नो डाउट। तो एटा भी बहुत इंपोर्टेंट आ बहुत गुरुत्वपूर्ण तथ्य शॉर्ट क्वेश्चन बहुत सारा रहिछि। तो निहात रूपे वीडियो एंड जाए कंटिन्यू कर बहुत सारा बुझा बहुत भल भाव बुझा देखा कौन रोचे नुआ पाठटी ठीक अच्छे देख। हाँ ओडिया साहित्यर इतिहास रे 1947 मसीहा स्वाधीनता प्राप्ति एक गुरुत्वपूर्ण माइल खुंट। स्वाधीनता परवर्ती काल रे ओडिया साहित्य विशेषकर कथा साहित्य क्षुद्र गल्प उपन्यास एवं गद्य साहित्य प्रबंध समालोचना और रम्य रचना क्षेत्र में एक जुगान्तकारी परिवर्तन परिलक्षित होइतिला। स्वाधीनता पूर्वर थिबा आदर्शवाद उग्र जातीयतावाद स्वदेशी आंदोलन ब्रिटिश शासन विरुद्ध संग्राम गांधीवादी आदर्श रोमांटिक कल्पना विलास एवं समाज संस्कार काल्पनिक उद्देश्य उपर प्रतिष्ठित थिला। कौन थिला बुझिबा ना स्वाधीनता पूर्वर 1947 पूर्वर जहाँ भी साहित्य थिला आमे पूरा देखीदबा पूरा मूलरू देख प्राक सरल सारल से सब कौन थिला ना भगवत चेतना उपर थिला समाज उपर सेमती किछि नथिला भगवान को आधारित थिला भगवान को विश्वास करबा भगवान को ऊपर थिला संस्कृति परंपरा ये सब विषय रे थिला। तापरे आसिला कौन से हमर पंचसखा युग हो पिंड ब्रह्मांड तत्व उपर आसिला कि समग्र विश्व होची पिंड पिंड समस्त पिंड होची पिंड भीतर ब्रह्मांड ये सब आसिला। तापरे आसिला रीति युग रे कौन आसिथिला तमरो ना ऋतु युग रे आसिला तमर कौन ना नारी तत्व भित्तिक आसिला माने रोमांटिक बाद आसिला। ऋतु युग रे कौन हैला ना संपूर्ण रोमांटिक बाद आसिला रूप वर्णना रीति छंद अलंकार रास ए सब विषय रे आसिला तमर। किंतु समाज रे कौन चली समाज रे को दुर्दिन चली समाज रे गोटे मनुष्य कौन भोगुची ना ये सब समाज रे प्रतिबिंबटा को देखैबा को समस्त भूली जाई थिले। तापरे कौन हैला ना पुणी परवर्ती अवस्था कौन है स्वाधीनता पूर्व ये सब प्राक सारला सारला रीति पंचसखा ये सब गला कौन है ना स्वाधीनता संग्राम आंदोलन गांधीवादी आदर्श स्वाधीनता संग्राम केमती है ना देश प्रीति देश मूलक सब ये सब विषय में चली स्वदेश आंदोलन उग्र जातीयतावाद केमिति कौन ब्रिटिश मान समय शासन चली ना देश को केमिति रक्षा करबा बंचेबा नाई देश रे केमिति आंदोलन बजाय रखिबा ब्रिटिश सरकार को विरोध रे आंदोलन करबा ए सब विषय रे चलीथिला। किंतु समाज रे ए छोट छोट कथा समाज रे घटुथिबा गाँ रे शहर रे घटुथिबा लोक मानकर मनस्तत्व लोक मानकर चिंताधारा लोक मानकर कष्ट दुर्दिन ये सब को प्रतिबिंबटा को समाज रो निछक प्रतिबिंबटा को सत्यता को को बही रे लेखा गला नहीं ध्यान दिया गला नहीं। किंतु 1947 परे परे आस्ते आस्ते समाज रो प्रतिबिंबटा को समाज रो देखा जाउथिबा दुर्दिन खराब अवस्थाटा को समाज रे देखा जाउथिबा लोक मानक मध्य मनस्तत्वटा को बही रे लेखा जबा आरंभ हैला संपूर्ण हेई नथिला आरंभ हैला सबठार बुझी होची। तो मात्र स्वाधीनता परे ओडिया जनजीवन रो वास्तव रूप मोहभंग शहरीकरण रो जंत्रणा व्यक्ति मनर निसंगता एवं जटिल मनस्तत्व साहित्यर मुख्य प्रतिपाद्य विषय साजिला बुझी होची। तो कौन अच्छी ना स्वाधीनता परे कौन है ना शहरीकरण जंत्रणा लोक मैंने जो सहराभिमुखी हेले सहर जंत्रणा लोक मैंने निसंग प्रत्येक लोक आज निसंग माने कौन आमे समस्त गहली रे रहूछु आम परिवार रे 10 जन अच्छी आमर जॉइंट फैमिली आमर फ्रेंड सर्कल समस्त अच्छा कि माइंड सब बड़े भावुची मु एकुटिया कहीं नांती मु एकुटिया मु बहुत दुख रे अछि मु बहुत कष्ट अछि निसंग एटा को कह जाय निसंग समस्त भिड़ भितर भी निजको एकुटिया पाइबार मन
ତାକୁ କୁହାଯାଏ ନିସଙ୍ଗ। ବୁଝି ହଉଛି? ତ ଆଜି ଏମିତି ହେଇସାରିଛି, ଏମିତି ସମାଜ ହେଇଯାଇଛି, ସମସ୍ତେ ହିଁ ଏମିତି ଭାବୁଛନ୍ତି ନୁହଁ। ଗୋଟେ ଦିନ ଥିଲା ଆମେ ମାନେ ଏମିତି ଭାବୁଥିଲେ ଆମେ ଏକା ନୁହଁ, ଆମ ସାଙ୍ଗସାଥି, ଆମ ଭାଇ ଭଉଣୀ ସମସ୍ତେ ଅଛୁ ଆମେ, କିନ୍ତୁ ଆଜି ସମସ୍ତେ ଅଛନ୍ତି କିନ୍ତୁ ଆମ ମନ ଏକୁଟିଆ ହେଇଯାଇଛି ନୁହଁ। ଏଇଟାକୁ କୁହାଯାଏ ନିସଙ୍ଗ। ତ ଏଇ ସବୁ ତତ୍ତ୍ୱକୁ, ଏଇ ସବୁ ଚିନ୍ତାଧାରାକୁ, ଏଇ ସବୁ ପ୍ରତିବିମ୍ବକୁ ବହିରେ ଗଳ୍ପ ଆକାରରେ ହଉ, ଉପନ୍ୟାସ ଆକାରରେ ହଉ, ମନସ୍ତାତ୍ତ୍ୱିକ ଉପନ୍ୟାସ ବି ଅଛି ନୁହଁ, ବହୁତ ଅଛି। ଶାନ୍ତନୁ କୁମାର ଆଚାର୍ଯ୍ୟଙ୍କର ହଉ ଆଉ ଅନ୍ୟଙ୍କର ବି ଅଛି ବହୁତ। ତ ମନସ୍ତାତ୍ତ୍ୱିକ ଉପନ୍ୟାସ ହଉ, ପ୍ରବନ୍ଧରେ ହଉ, ରମ୍ୟ ରଚନାରେ ହଉ, ଗଳ୍ପ ମାଧ୍ୟମରେ ହଉ, ଏଇସବୁ ଜିନିଷକୁ, ନିଛକ ପ୍ରତିବିମ୍ବ ସତ୍ୟତାଟାକୁ, ନୀତିଦିନିଆ ଘଟଣାଟାକୁ, ନୀତିଦିନିଆ ଅସୁବିଧାଟାକୁ ଏଇ ଏବେ ସ୍ୱାଧୀନତା ପରବର୍ତ୍ତୀ ଅବସ୍ଥାରେ ଦେଖାଗଲା। ବୁଝି ହେଉଛି? ବୁଝିହେଲା ଏବେ ସ୍ୱାଧୀନତା ପରବର୍ତ୍ତୀ ସାହିତ୍ୟରେ କ'ଣ ପୂର୍ବରୁ ଥିଲା, ପରେ କ'ଣ ତାକୁ ରୂପାୟିତ କରାଗଲା। ବୁଝି ହେଉଛି? ଠିକ୍ ଅଛି। କ'ଣ ହେଲା ନା ମାତ୍ର ସ୍ୱାଧୀନତା ପରେ ଓଡ଼ିଆ ଜନଜୀବନର ଟିକେ ୱେଟ୍। ମାତ୍ର ସ୍ୱାଧୀନତା ପରେ ଓଡ଼ିଆ ଜନଜୀବନର ବାସ୍ତବ ରୂପ ମୋହଭଙ୍ଗ, ସହରୀକରଣର ଯନ୍ତ୍ରଣା, ବ୍ୟକ୍ତିର ମନର ନିସଙ୍ଗତା ଏବଂ ଜଟିଳ ମନସ୍ତତ୍ତ୍ୱ ସାହିତ୍ୟର ମୁଖ୍ୟ ପ୍ରତିପାଦ୍ୟ ବିଷୟ ସାଜିଲା। ଓଡ଼ିଆ କଥା ସାହିତ୍ୟ ଓ ଗଦ୍ୟ ସାହିତ୍ୟ ନିଜର ଆଙ୍ଗିକ ଓ ଆତ୍ମିକ ରୂପ ବଦଳାଇ ଏକଦମ ଆଧୁନିକ ଓ ବିଶ୍ୱସ୍ତରୀୟ ହୋଇ ଉଠିଲା। ସ୍ୱାଧୀନତା ପ୍ରାପ୍ତି ପରେ ସେହି ଆଦର୍ଶବାଦୀ ସ୍ୱପ୍ନ ଠାରୁ ଭାଙ୍ଗିଗଲା, ସେ ଆଦର୍ଶବାଦୀ ସ୍ୱପ୍ନ ହଠାତ୍ ଭାଙ୍ଗିଗଲା, ଯାହାକୁ ସାହିତ୍ୟରେ ମୋହଭଙ୍ଗ କୁହାଯାଏ। ଗୋଟେ ତମର ଅଛି ୱାର୍ଡ, କ'ଣ ଅଛି ୱାର୍ଡଟା ନା ମୋହଭଙ୍ଗ, ଗୋଟେ ୱାର୍ଡ ଅଛି ସାହିତ୍ୟରେ, ସେଟାକୁ ଏଇ ମୋହଭଙ୍ଗର ଅର୍ଥ ହେଉଛି ଏଇଆ। କ'ଣ ନା ପ୍ରଥମେ ଗୋଟେ କ'ଣ ଥିଲା, ଆମେ ଆଦର୍ଶବାଦୀ ବଞ୍ଚୁଥିଲୁ, ଆମକୁ ଯଦି କିଏ ଚାପୁଡ଼େ ପିଟୁଥିଲା ଆମେ ତାକୁ ଗାଲ ଦେଖେଇବା, ଆମକୁ ଯଦି କିଏ କ'ଣ କହିଥିଲା ନା ଆମେ ଆମ ସଂସ୍କୃତି ବଜାୟ ରଖିବା, ଆମେ ତାକୁ କିଛି କହିବା ନାହିଁ, ସେ କହିଛି ଯଦି ଠିକ୍ ଅଛି ନାହିଁ ଏସବୁ ଡରିକି ରହିବା, ଚୁପଚାପ ରହିବା, କିଛି ନାହିଁ, ଏମିତି ରହୁଥିଲେ। କିନ୍ତୁ ଆସ୍ତେ ଆସ୍ତେ କ'ଣ ହେଲା ନା ସେଟା ହଠାତ୍ ଆଦର୍ଶବାଦୀ ଭାଙ୍ଗିଗଲା। ଆଦର୍ଶବାଦୀ ହୁଅ, କିନ୍ତୁ ତା ମାନେ ନୁହେଁ ଯେ ଆମ ସହିତ ଅନ୍ୟାୟ ହେଉଛି, ଆମ ସହିତ ଅତ୍ୟାଚାର ହେଉଛି, ଆମେ ଆଦର୍ଶବାଦୀ ହେଇକି ସ୍ଥିର ଭାବରେ ଛିଡ଼ା ହେବା, ଆମ ଚୁପଚାପ ରହିବା, ସେଇଆ ନୁହଁ। ଆମକୁ ସଂଘର୍ଷ କରିବାକୁ ହବ, ଆମକୁ ସ୍ୱର ଉତ୍ତୋଳନ କରିବାକୁ ହବ, ଆମକୁ ଆମ ହକ୍ ପାଇଁ ପ୍ରତିବାଦ କରିବାକୁ ହବ, ଯୋଉଟା ସ୍ୱାଧୀନତା ପରବର୍ତ୍ତୀ ଅବସ୍ଥାରେ ଆରମ୍ଭ ହେଲା। ବୁଝି ହେଉଛି? ଠିକ୍ କଥା। ଚାଲ ନେକ୍ସଟ କ'ଣ ଅଛି? ହଁ, ସ୍ୱାଧୀନତା ପରବର୍ତ୍ତୀ କଥା ସାହିତ୍ୟରେ ଶାସନଗତ ଦୁର୍ନୀତି, ରାଜନୈତିକ ଭ୍ରଷ୍ଟାଚାର, ସହରୀକରଣର ଯନ୍ତ୍ରଣା, ଶିଳ୍ପାୟନ ଜନିତ ମେସିନ ସଭ୍ୟତାର ଚାପ ଏବଂ ମଧ୍ୟବିତ୍ତ ସମାଜର ଅତି ଦୟନୀୟ ଆର୍ଥିକ ଅବସ୍ଥାକୁ ପୁରା ବାସ୍ତବ ରୂପ ଦିଆଗଲା। ତେଣୁ ସ୍ୱାଧୀନତା ପରବର୍ତ୍ତୀ କାଳୀନ ଓଡ଼ିଆ କଥା ସାହିତ୍ୟ ଓ ଗଦ୍ୟ ସାହିତ୍ୟର ଏହି ବିକାଶ ଧାରାକୁ ନିମ୍ନୋକ୍ତ ଭାବେ ଆଲୋଚନା କରାଗଲା। ପଏଣ୍ଟ ଗୁଡ଼ାକ ଆମେ ଆଲୋଚନା କରିବା। କ'ଣ ଅଛି ନା ସ୍ୱାଧୀନତା ପରେ କ'ଣ ହେଲା ନା ରାଜନୀତିକ ନୀତି, ରାଜନୈତିକ ଧର୍ମ, ରାଜନେତାଙ୍କର ଧର୍ମ, ଏଇସବୁ ବିଷୟରେ ଆଲୋଚନା କରାଯାଉଥିଲା। ରାଜନେତାଙ୍କର ଧର୍ମ, ରାଜନେତାଙ୍କର ଆଦର୍ଶ, ଏଇସବୁ ବିଷୟରେ ଆଲୋଚନା ଥିଲା। କିନ୍ତୁ ସ୍ୱାଧୀନତା ପରେ ଦେଖାଗଲା କି ରାଜନୀତି ଭିତରେ ଭ୍ରଷ୍ଟାଚାର କ'ଣ ଚାଲିଛି, ଆଦର୍ଶ ତ ସବୁ ଆଦର୍ଶ, ରୀତିନୀତି ଏସବୁ ତ ଆମେ ଜାଣିଗଲୁ, ରାଜନୀତିରେ କ'ଣ ନୀତି ଆଦର୍ଶ, କିନ୍ତୁ ତା ଭିତରେ ଯେଉଁ ଦୁର୍ନୀତି ଭ୍ରଷ୍ଟାଚାର ରାଜନୀତିରେ ଚାଲିଛି ତାକୁ ଦେଖାଗଲା ସ୍ୱାଧୀନତା ପରେ। ଶାସନଗତ ଦୁର୍ନୀତି, ଶାସନ ଗାଦିରେ ବସିଥିବା ଲୋକ କୋଉ ଦୁର୍ନୀତି କ'ଣ କରୁଛି ସେ ବିଷୟରେ ଆଲୋଚନା କରାଗଲା। ସହରୀକରଣର ଯନ୍ତ୍ରଣା, ସହରକୁ ଆସିଲା ପରେ ସହରର କ'ଣ ଯନ୍ତ୍ରଣା ସେଟା ଆଲୋଚନା କରାହେଲା। ଶିଳ୍ପାୟନ ଜନିତ ମେସିନ ମଣିଷକୁ କେମିତି ପଙ୍ଗୁ କରିଦେଇଛି। ଆଗରୁ ଯେତେବେଳେ ଗୋଟିଏ ଫ୍ୟାକ୍ଟ୍ରିରେ 200-300 ଲୋକ କାମ କରୁଥିଲେ, ତାଙ୍କର ପେଟ ପୋଷୁଥିଲେ, ଭରଣ ପୋଷଣ ହେଉଥିଲା, କିନ୍ତୁ ଆଜି ସେଇ 200-300 କି 2000 ଲୋକଙ୍କର କାମ ଗୋଟେ ମେସିନ କରୁଛି। ତ ସେଇଠି 200 ଲୋକ କ'ଣ ହେଲେ, ପଙ୍ଗୁ ହେଇକି ପୁରା ଘରେ ବସିଲେ, ତାଙ୍କର କାମ, ତାଙ୍କର ପେଟ ପାଟଣା ବନ୍ଦ ହେଇଗଲା ସବୁ ନୁହଁ। ତ ସେସବୁ ଜିନିଷର ବି ଆଲୋଚନା କରାଗଲା, ସବୁ ଜିନିଷ ଉପରକୁ ଲକ୍ଷ୍ୟ ଦିଆଗଲା। ତ ନେକ୍ସଟ କ'ଣ ଅଛି ପଏଣ୍ଟ ଗୁଡ଼ାକ ଆଲୋଚନା କରିବା। ଫର୍ଷ୍ଟ ପଏଣ୍ଟ କ'ଣ ଅଛି ନା ସ୍ୱାଧୀନତା ପରବର୍ତ୍ତୀ ଓଡ଼ିଆ ଉପନ୍ୟାସର ଉନ୍ମେଷ। ସ୍ୱାଧୀନତା ପରେ ଉପନ୍ୟାସର ଉନ୍ମେଷ ହେଲା ଫର୍ଷ୍ଟ। ଆମେ ସବୁ ଗଦ୍ୟ ଗୁଡ଼ାକ ଆଲୋଚନା କରିବା ନା, ଯେତିକି ସବୁ ଗଦ୍ୟ ସାହିତ୍ୟ, କଥା ସାହିତ୍ୟ ଗୁଡ଼ା ଆଲୋଚନା କରିବା ନା। ତ ସ୍ୱାଧୀନତା ପରବର୍ତ୍ତୀ ଓଡ଼ିଆ ଉପନ୍ୟାସର ଉନ୍ମେଷ କ'ଣ ହେଲା ନା ସ୍ୱାଧୀନତା ପରବର୍ତ୍ତୀ କାଳୀନ ଓଡ଼ିଆ ଉପନ୍ୟାସ ସାମାଜିକ ସମସ୍ୟାରୁ ଆରମ୍ଭ କରି ବ୍ୟକ୍ତି ଚରିତ୍ରର ଗଭୀର ମନ ବିଶ୍ଳେଷଣ ପର୍ଯ୍ୟନ୍ତ ଗତି କରିଛି। ମାନେ ସ୍ୱାଧୀନତା ପରବର୍ତ୍ତୀ ଉପନ୍ୟାସ କେବଳ ସମାଜକୁ ଦେଖେ ନାହିଁ, ଗୋଟେ ବ୍ୟକ୍ତି ମୁଣ୍ଡ ଭିତରେ ସେ କ'ଣ ଭାବୁଛି, ଚିନ୍ତା କରୁଛି, ବ୍ୟକ୍ତିର ମାଇଣ୍ଡଟା
को टाइप रे हो जाइछि केमिति कोन से मनस्तत्व व्यक्तिर मनस्तत्व को भी विश्लेषण करिछि खाली समाज को समाज रो दुर्नीति और समाज रो कथा कहि नै गुटे व्यक्तिर निर्दिष्ट व्यक्तिर कथा भी कहिछि उपन्यास न ठीक अछि हाँ एही समय रे कान्हूचरण महांतींकर शास्त्री उपन्यास झंझिया हा और न परी उपन्यास पढ़िब ए उपन्यास बहुत बहुत सुंदर उपन्यास मनीष मन को बुझला भलिया उपन्यास ए समस्त उपन्यास मध्य कान्हूचरणकर शास्त्री उपन्यास झंझा हा और न परी उपन्यास ग्रामीण समाज कारुण्य चरित्र होइतिबा बेले गोपीनाथ महांतींकर परजिया अमृतर संतान एवं माटी मोटाळ ओडिया उपन्यास साहित्य को विश्व स्तर रे प्रतिष्ठित कराई ज्ञानपीठ पुरस्कार आनी दे थिला ज्ञानपीठ पुरस्कार किए पाइतिले गोपीनाथ महांती पाइतिले ना ज्ञानपीठ पुरस्कार तो ठीक अच्छे तो हाँ आमर जेहेतु अच्छे गल्प विषय कथा साहित्य उपर आलोचना तो आम बहुत सारा गल्प उपन्यास पॉइंट माने तार ना गुड़ा लिखा से लिखि गाल्पिक उपन्यासी ना भी किसी एग्जांपल दबा बुझी हो सेमती हेले इम्प्रेशन भल हम तुम किसी जानिच बोली जान खाली जे थ्योरी लिखिदेव से नुह कि एग्जांपल्स दब जमी मुझे देली माटी मोटाळ उपन्यास परजे अमृतर संतान कान्हूचरण शास्त्री झंझा हा अन्न सेमती टाइप दब ठीक अच्छे नेक्स्ट कौन अच्छे मनस्तात्विक और आंचलिक उपन्यासर विकास यही पर्यायर मनस्तात्विक उपन्यास क्षेत्र में कमलाकांत दास और शांतनु कुमार आचार्य नर किन्नर और शताब्दीर नचिकेता एक नुआ दिग्दर्शन देला सेहीपरि आंचलिक नृतत्व भित्तिक सृष्टि भाव सुरेंद्र महांती नील शैल एवं अंध दिगंत ओडिशार इतिहास संस्कृति और राजनैतिक मोहभंगर जीवंत आलेख्य साजिचे बुझी होची एथरे किसी बुझीबार नाई क्षुद्र गल्प क्षेत्र में आधुनिक मनस्तत्वर प्रवेश क्षुद्र गल्प पुणी आसला गद्य साहित्य क्षुद्र गल्प आसला कौन ना स्वाधीनता परवर्ती ओडिया क्षुद्र गल्प गठनमूलक दृष्टि अति चमत्कार और व्यापक है कथाशिल्पी सुरेंद्र महांती गल्प सहरी सभ्यतार पोलापण और नैतिक स्खलन देखा सहरी सभ्यतार भितर बाहर तो चाकचक्य गाड़ी मोटर चाकचक्य सुंदर किंतु भितर केमिति कौन कष्ट साध्य भितर केमिति फांका पोलापण माने फांका आउ नैतिक भितर किसी सेमिति निज भितर संपर्क नहीं भितर केमिति सहरी और सभ्यता तो दारिद्र्य नुह किंतु भितरे मनस्तत्व केते स्खलित होइछि मनुष्य सबू कौन कहती ना निजे मेंटेन करुच्ची पिंधुची गाड़ी चलाउची सब कर किंतु भितर तार माइंड एते स्खलित हो जाइछि सहरी सभ्यतार से सब आलोचना करा जाइछि तो सेहीपरि मनोज दास को भाव गंभीर कहानी व्यंग और आध्यात्मिक दृष्टिभंगी ओडिया गल्प को विश्वमुखी कराइला ठीक अच्छे नेक्स्ट व्यक्ति कैंद्रिक जीवन बोध और गाल्पिक गोष्ठी यही समय अखिल मोहन पट्टनायक झड़र इगल किशोर चरण दास को बाबू संस्कृतिर मन विश्लेषणात्मक गल्प महात्मा महापात्र नीलमणि साहूंकर हास्य रसात्मक मानवीय कल्याण भित्तिक सृष्टि एवं रवि पट्टनायक वीणापाणी महांती जगदीश महांती गल्पर नारी जीवन संग्राम एवं शिल्पांचल कठिन जीवन बोध चमत्कार भाव रूपायित है आधुनिक ओडिया प्रबंध और वैचारिक विकास गद्य साहित्यर अन्यतम प्रधान विभाग हेउछि प्रबंध स्वाधीनता परकालीन काल ओडिया प्रबंध केवल ऐतिहासिक तथा तथ्य भितर सीमित नथिला यह गभीर दार्शनिक एवं वैचारिक रूप नेला डॉक्टर कृष्णचंद्र पाणिग्राही विश्वनाथ करंक परवर्ती चेतना एवं चित्तरंजन दास को संस्कृति और साहित्य परि प्रबंध पुस्तक रे मनुष्य जीवन मूल्यबोध एवं सामाजिक संस्कार नुआ दर्शन प्रतिष्ठित है कौन ना प्रबंध साहित्य केमिति कौन आधुनिक स्वाधीनता परवर्ती समय विकसित है प्रबंध देखिबो पिला माने जति सब प्रबंध अछि पढ़ी बुझिला बेलू टे कष्ट लगे नुह कि प्रबंध सहित टे क्लिष्ट लगे पढ़ा माने तार वार्ड किसी कष्ट न था वार्ड सहज थाए नॉर्मल वार्ड थाए कि तार कथा गुड़ा एमती से लिखि था बुझी हुए नुह कि प्रबंध में कहीं प्रबंध एक्चुअली सत्य घटना को लिखा जाए समाज कौन सुधार आने दरकार समाज चली कौन ताकू कौन सुधार आने दरकार पूरा ताकू इंडिकेट करके प्रबंध गुड़ाक लिखा जाए तो से बुझा कष्ट हुए बुझी हो वैज्ञानिक सांस्कृतिक मननशीलन प्रबंध
ଏହି ସମୟରେ ଗୋଲକ ବିହାରୀ ଧଳଙ୍କ ଭାଷାତାତ୍ତ୍ୱିକ ଓ ଆଞ୍ଚଳିକ ପ୍ରବନ୍ଧ, ଭୁବନେଶ୍ୱର ବେହେରାଙ୍କ ସାମାଜିକ ସମୀକ୍ଷାମୂଳକ ଗଦ୍ୟ ଏବଂ ଶରତ କୁମାର ମହାନ୍ତିଙ୍କ ଅସ୍ତିତ୍ୱବାଦୀ ଦାର୍ଶନିକ ପ୍ରବନ୍ଧ ଗୁଡ଼ିକ ଓଡ଼ିଆ ଗଦ୍ୟ ଶୈଳୀକୁ ଅତ୍ୟନ୍ତ ସୁଦୃଢ଼, ଗମ୍ଭୀର ଓ ମନନଶୀଳ କରିବାରେ ବଡ଼ ସହାୟକ ସାଜିଥିଲା। ତ କ'ଣ ଅଛି ନେକ୍ସଟ, ଟିକେ ୱେଟ୍। ହଁ, ନେକ୍ସଟ କ'ଣ ଅଛି? ଓଡ଼ିଆ ରମ୍ୟ ରଚନା। ରମ୍ୟ ରଚନାରେ କ'ଣ ଥିଲା? ପ୍ରବନ୍ଧ ଗଲା, ଉପନ୍ୟାସ ଗଲା, ଗଳ୍ପ ଗଲା, କ୍ଷୁଦ୍ର ଗଳ୍ପ ଗଲା। ଏବେ ଆସିଲା କ'ଣ? ଓଡ଼ିଆ ରମ୍ୟ ରଚନାର ଅଭ୍ୟୁଦୟ ଓ ନୂତନ ସ୍ୱାଦ। ସ୍ୱାଧୀନତା ପରବର୍ତ୍ତୀ ଗଦ୍ୟ ସାହିତ୍ୟକୁ ରୁଚିପୂର୍ଣ୍ଣ କରିବାରେ ରମ୍ୟ ରଚନା ବା ବ୍ୟଙ୍ଗ ନିବନ୍ଧର ଭୂମିକା ଅତ୍ୟନ୍ତ ଗୁରୁତ୍ୱପୂର୍ଣ୍ଣ। ଗୋପାଳଚନ୍ଦ୍ର ପ୍ରହରାଜଙ୍କ କାଳଜୟୀ ସ୍ରଷ୍ଟା ଶୈଳୀ ପରେ ଚନ୍ଦ୍ରଶେଖର ରଥଙ୍କର ରଥ ସପ୍ତକ ଜାଣିଥିବ ଏବଂ ବାମାଚରଣ ମିତ୍ର ମହାପାତ୍ର ନୀଳମଣି ସାହୁଙ୍କ ରମ୍ୟ ରଚନା ଗୁଡ଼ିକ ଜୀବନର ଜଟିଳ ଓ ସତ୍ୟକୁ ଅତି ମଧୁର ହାସ୍ୟରସ ମାଧ୍ୟମରେ ପାଠକ ସାମ୍ନାକୁ ଆଣିଲେ। କ'ଣ ରମ୍ୟ ରଚନାରେ କ'ଣ ହେଲା ନା, ବ୍ୟଙ୍ଗ କରିକି, ତାଚ୍ଛଲ୍ୟ କରିକି, ଥଟ୍ଟା କରିକି ଦୁର୍ନୀତିକୁ ଅଟ୍ଟହାସ୍ୟ କରାଗଲା। ଯଦି ଜଣେ ରାଜନୀତିରେ ଅଛି, ଥଟ୍ଟା କରିକି ଅଟ୍ଟହାସ କରିକି ତାକୁ କୁହାଗଲା। ଯଦି ଜଣେ ରାଜନୀତିରେ ଦୁର୍ନୀତି କରିଛି, କି ସମାଜରେ କିଏ ଚୋର ଡକାୟତ ଦୁର୍ନୀତି କି କିଛି ବି ହେଉଛି, ତାକୁ ଅଟ୍ଟହାସ୍ୟ କରିକି, ତାକୁ ଥଟ୍ଟା କରିକି, ତାକୁ ତାଚ୍ଛଲ୍ୟ କରିକି ସେ ରମ୍ୟ ରଚନାରେ ଲେଖାଗଲା। ତାପରେ କ'ଣ ଅଛି ନା, ସାହିତ୍ୟରେ ପତ୍ର ପତ୍ରିକାର ବିକାଶ। ପତ୍ର ପତ୍ରିକାରେ କ'ଣ ହେଲା? ପତ୍ର ପତ୍ରିକା ବି ଆରମ୍ଭ ହେଲା। ସ୍ୱାଧୀନତା ପତ୍ର ପତ୍ରିକା ବି ଗଦ୍ୟ ସାହିତ୍ୟରେ ଯାଉଥିଲା କି ନାହିଁ? ନା, ପତ୍ର ପତ୍ରିକାରେ ତ ଗୀତ ଲେଖାଯାଏନି ନା, ଗଦ୍ୟ ଆକାରରେ ଲେଖାଯାଏ। ସ୍ୱାଧୀନତା ପରବର୍ତ୍ତୀ ଓଡ଼ିଆ ଗଦ୍ୟକୁ ସମୃଦ୍ଧ କରିବାରେ ବିଭିନ୍ନ ସମାଚାର ପତ୍ରିକା ଯଥା ଝଙ୍କାର, ଆସନ୍ତାକାଲି, ନବରବି ଏବଂ ଡଗରର ବଡ଼ ଭୂମିକା ଥିଲା। ଏହି ପତ୍ରିକା ଗୁଡ଼ିକ ମାଧ୍ୟମରେ ନୂଆ ଗାଳ୍ପିକ ପ୍ରାବନ୍ଧିକମାନେ ନିଜ ଗଦ୍ୟ ଶୈଳୀ ପରଖିବା ସୁଯୋଗ ପାଇଲେ, ଯାହା ଓଡ଼ିଆ କଥା ସାହିତ୍ୟର ପ୍ରସାର ପାଇଁ ଏକ ବିରାଟ କ୍ଷେତ୍ର ପ୍ରସ୍ତୁତ କଲା। ନେକ୍ସଟ କ'ଣ ଅଛି ନା, ଓଡ଼ିଆ ସମାଲୋଚନା ସାହିତ୍ୟ। ଲାଷ୍ଟକୁ ଅଛି କ'ଣ? ସମାଲୋଚନା। ସବୁ ପରେ କେଉଁଠି ଭୁଲ ରହିଲା, କେଉଁଠି କ'ଣ ଖରାପ ରହିଲା, କ'ଣ ସୁଧାର ହେଇଥାନ୍ତା, ତାକୁ ସମାଲୋଚନା କରିକି, ତାକୁ କ୍ରିଟିସାଇଜ କରିକି ଲେଖାଗଲା। ସମାଲୋଚନା ସବୁବେଳେ ଜାଣିଛ, ସମାଲୋଚନା ସାହିତ୍ୟ ଯେଉଁମାନେ ପଢ଼ିଥିବ, ସମାଲୋଚନା ସବୁବେଳେ ନିରପେକ୍ଷ ହୁଏ। ମାନେ ମୁଁ ଧର ଦୁଇଟା ବହି ଭିତରେ ସମାଲୋଚନା କରୁଛି, ଦୁଇଟା ଲୋକ ଭିତରେ ସମାଲୋଚନା କରୁଛି, ତାହେଲେ ପରୋକ୍ଷ ଭାବରେ ସମାଲୋଚନା କରିବି। ଜଣଙ୍କ ବିଷୟରେ ସତ୍ୟତା ଜାଣିବି, ଆଙ୍କୁ ବି ସମାଲୋଚନା କରିବି, ଆଙ୍କର ଭୁଲଟା ବି ଦେଖିବି, ତାଙ୍କର ଭୁଲଟା ବି ଦେଖିବି, କିମ୍ବା ଏ ବହିରେ କ'ଣ ଲେଖା ହେଇଛି ଭୁଲ, କି ସେ ବହିରେ କ'ଣ ଲେଖା ହେଇଛି ଭୁଲ, ସେ ଭୁଲକୁ ଦି ଜଣଙ୍କର ଦେଖେଇବି। ଜଣଙ୍କ ସାଇଡକୁ ନିଆଯାଏ ନାହିଁ। ସମାଲୋଚନା ୱାନ୍ ସାଇଡ ଆଲୋଚନା କରାଯାଏ ନାହିଁ। ଦୁଇ ଜଣଙ୍କର ଭୁଲ ଖରାପ ଆଲୋଚନା କରାଯାଏ, କ'ଣ ଠିକ ହେଇପାରିଥାନ୍ତା ତାକୁ ବି ଦର୍ଶାଯାଏ। ସମାଲୋଚନା ସାହିତ୍ୟ ଗୋଟେ ବଳିଷ୍ଠ ଆଉ ଶ୍ରେଷ୍ଠ ସାହିତ୍ୟ, ଆଉ ବହୁତ କ'ଣ ବଳିଷ୍ଠ ସାହିତ୍ୟ, ଯେଉଁଟାକି ଭୁଲକୁ ଦେଖାଯାଏ ସମାଲୋଚନା ସାହିତ୍ୟରେ। ଠିକ ଅଛି। ଗଦ୍ୟ ସାହିତ୍ୟରେ ଅନ୍ୟତମ ବଳିଷ୍ଠ ଅଙ୍ଗ ଭାବେ ସାହିତ୍ୟିକ ସମାଲୋଚନା ଏହି ସମୟରେ ପୁରା ବିକଶିତ ହେଲା। ପଣ୍ଡିତ ନୀଳକଣ୍ଠ ଦାସ, ଆର୍ତ୍ତବଲ୍ଲଭ ମହାନ୍ତି ପରମ୍ପରାକୁ ଆଗକୁ ନେଇ କରୁଣାକର କର, ନଟବର ସାମନ୍ତରାୟ, ଜାନକୀ ବଲ୍ଲଭ ମହାନ୍ତି ଏବଂ କୃଷ୍ଣଚନ୍ଦ୍ର ସାହୁ ପ୍ରଭୃତି ଗବେଷକମାନେ ପାଶ୍ଚାତ୍ୟ ଓ ପ୍ରାଚ୍ୟ ସମାଲୋଚନା ପଦ୍ଧତି ଆଧାରରେ ଓଡ଼ିଆ ସାହିତ୍ୟରେ ବୈଜ୍ଞାନିକ ମୂଲ୍ୟାଙ୍କନ କଲେ। ଆହୁରି ଅନ୍ୟାନ୍ୟ ସମାଲୋଚକ ନୂଆ ବାହାରିଲେଣି, ଯେଉଁମାନେ ବହୁତ ଭଲ ଭଲ ସମାଲୋଚନା ବହି ଲେଖୁଛନ୍ତି, ନୁହଁ? ତ ଉପସଂହାର ଦେଖିବା, କନକ୍ଲୁଜନ କ'ଣ ଅଛି ନା, ସଂକ୍ଷେପରେ କହିବାକୁ ଗଲେ ସ୍ୱାଧୀନତା ପରବର୍ତ୍ତୀ ଓଡ଼ିଆ କଥା ସାହିତ୍ୟ ଓ ଗଦ୍ୟ ସାହିତ୍ୟ ପୂର୍ବ ଆଧିପତ୍ୟବାଦରୁ ମୁକ୍ତ ହୋଇ ସମ୍ପୂର୍ଣ୍ଣ ଗଣତାନ୍ତ୍ରିକ ମାନବବାଦ ଏବଂ ବାସ୍ତବବାଦୀ ରୂପ ଗ୍ରହଣ କଲା। ମୁଁ ଫର୍ଷ୍ଟରୁ ଇଣ୍ଟରାକ୍ସନରୁ ବୁଝିହେଉଛି। ସ୍ୱାଧୀନତା ପରବର୍ତ୍ତୀ ଓଡ଼ିଆ ସାହିତ୍ୟ ହେଉଛି ଓଡ଼ିଆ ଜାତୀୟ ମନସ୍ତତ୍ୱର ପ୍ରକୃତ ଦର୍ପଣ। ଗୋପୀନାଥ ମହାନ୍ତିଙ୍କର ମାଟି ମହକରୁ ଆରମ୍ଭ କରି ମନୋଜ ଦାସଙ୍କ ଆନ୍ତର୍ଜାତୀୟ ଗଳ୍ପ ପର୍ଯ୍ୟନ୍ତ ଏବଂ ଚିତ୍ତରଞ୍ଜନ ଦାସଙ୍କର ବୈଚାରିକ ପ୍ରବନ୍ଧ ପର୍ଯ୍ୟନ୍ତ ଓଡ଼ିଆ ଗଦ୍ୟ ନିଜର ସୁଦୀର୍ଘ ପଥ ଅତିକ୍ରମ କରି ଆଜି ଏ ସମୃଦ୍ଧ ସ୍ତରରେ ପହଞ୍ଚିଛି। ଆଶା କରି ତୁମେ ବହୁତ ଭଲ ଭାବରେ ବୁଝିଥିବ। ନେକ୍ସଟ ଟପିକ୍ କେଉଁ ଟପିକ୍ରେ ଆଲୋଚନା କରିବା ନିହାତି କମେଣ୍ଟ କରିବ। ଦେଖା ହେବା ପରବର୍ତ୍ତୀ ଭିଡ଼ିଓରେ। ରହୁଛି। ଜୟ ଜଗନ୍ନାଥ।